ཉིན་གུན་ནི་གནས་ཚུལ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། ལྷན་རྒྱས་སི་གནས་ཚུལ་ཀུན་ནང་མཉམ་པོ་ང་འཇིགས་མེད་དང་མོ། སྲིད་འཛིན་རམ་ནཱཐ་ཀོ་བིན་ནི་དེ་རིང་ཨེ་དྲ་སི་གཟིགས་སྐོར་མཛད་དེ་ཀར་གིལ་དམག་འཐབ་སེ་དྲན་གསོའི་ཀ་ཡུལ་སྟོན་ལ་རང་སྲོག་སལ་མཁན་ཀུན་ལ་དད་གུས་ཞུ་བ་མཛད་ཐོག་སྲིད་འཛིན་ཀོ་བིན་བི་ཇེ་དཤ་མི་དགའ་སྟོན་ནི་ནང་ང་ཁག་ཐུག་ས་མཛད་དེ་ནོག། འི་བོ་སང་སྔོན་ལ་དང་ཕི་ཐོག་ག་སྲིད་འཛིན་ནི་ཨུ་དམ་པུར་རི་ནོར་ཐརན་ཀ་མཱན་ཌི་གཟིགས་སྐོར་མཛད་དེ་དམག་མི་དཔའ་བོ་དང་ཁྱོག་ཐོང་ཀུན་ནང་མཉམ་པོ་ཞལ་ཕྲད་དང་མཛད་དེ་ནོག། དང་སྲིད་འཛིན་ནི་ཉི་མ་ཕེ་དེ་ཕི་ཡ་ལེ་གཟིགས་སྐོར་རང་མཛད་དེ་པིན། ལ་དྭགས་ལི་གལ་སར་བིས་ཨ་ཐོ་རི་ཊི་ཕྱོགས་ནེ་དེ་རིང་ཀར་གིལ་ལི་ནང་ང་ཁྲིམས་སི་སྐོར་ལ་ཧ་གོ་བཏང་ཅེས་སི་ཕི་ཡ་བའིཀ་དང་སའི་ཀལ་རེ་ལི་ཞིག་གི་གྲ་སྒྲིག་མཛད་དེ་ནོག། འི་རེ་ལི་བོ་ཇས་ཊིས་ཡུ་ཡུ་ལ་ལི་ཏེ་ཕྱག་དར་སྟན་ཅེས་ནང་མཉམ་པོ་འགོ་འཛུགས་མཛད་དེ་ནོག། Message of NALSA, you will try to reach out to people. ཁམས་བདེ་ལས་ཁུངས་སི་དང་སྤེལ་ཁང་ནི་མི་ཌི་ཡ་བུ་ལེ་ཊིན་ནང་བཞིན་དང་ལེ་ནང་ཀོ་བིད་19ནི་པོ་ཟི་ཊིབ་ནད་པ་སོ་མ་དྲུག་གི་དངོས་རྟགས་ཆ་ཅེས་ནང་མཉམ་པོ་ནད་པ་བཞི་ཀུན་རྒྱལ་ཁ་ནེ་ཁྱབ་བསྒྲགས་སང་བཅོས་ཏེ་ནོག། དག་སའི་རིང་ལ་ལ་དྭགས་སི་ནང་བསྡོམས་ཀོ་བིད་ཨེག་ཊིབ་པོ་ཟི་ཊིབ་ཀེས་44ཡོད་དེ་ནོག། ཀ་ནང་ནེ་42ལེ་རྫོང་དང་གཉིས་ཀར་གིལ་རྫོང་ནེ་ནོག། ཏེ་ན་ཙོགས་ལ་མི་མདའ་2593ཀུན་ལ་སི་ཀྲི་ནིང་ངང་བཅོས་ཏེ་ནོག། ཡང་དག་ས་ཚུགས་པ་ཀོ་བིད་ཝེག་སིན་ནི་ཐུན་དང་པོ་1034ཕན་ཆེས་མ་བུ་མོ་ཀུན་ལ་བཏང་ཚར་ཏེ་ནོག། ཡང་ཐུན་གཉིས་པ་21ཀུན་ལ་བཏང་སྟེ་ནོག། ལ་དྭགས་ཡུ་ནི་ཝར་སི་ཊི་ཝའིས་ཅན་སི་ལར་རི་དེ་རིང་བདུན་ཞག་གཅིག་གི་ཕེ་ཀལ་ཊི་ཌི་ཝེ་ལོབ་མེནཊ་པྲོ་གྲམ་མི་འགོ་འཛུགས་རྟེན་འབྲེལ་མཛད་དེ་ནོག། འི་སྒྲིག་རིམ་པོ་ཡུ་ནི་ཝར་སི་ཊི་དགེ་རྒན་ཀུན་ནི་ཕི་ཡ་གྲ་སྒྲིག་མཛད་དེན་ཞིག་ཨིན་ནོག། བདུན་ཞག་གཅིག་གི་འི་སྒྲིག་རིམ་མི་སྐབས་རྒྱ་གར་རི་ཡུ་ནི་ཝར་སི་ཊི་མཁས་པ་མང་པོ་ཞིག་གི་གསུང་བཤད་སལ་ཅེས་སི་ཚོད་ཨིན་ནོག། Counseling for CAS and NEP, sessions on research methodologies, and placement of students after doing masters, and something about skill development, which is a talk of nowadays. So all རྒྱ་གམ་ཡུལ་ལི་མི་མང་ཀུན་ནི་ཡ་བད་གྲོག་པོའི་མདུན་ལ་ཡོད་མཁན་ལྷ་བབས་མཆོད་རྟེན་ནི་ཞིག་གསོས་ཕུལ་ལ་མཛད་དེ་ནོག། འི་མཆོད་རྟེན་པོ་ཕྱི་ལོ་2020འི་ནང་ང་ཆར་པས་བཞེས་ཏེ་གནོད་སྐྱོན་ལེབས་ཏེ་པིན། འི་མཆོད་རྟེན་ནི་ཞིག་གསོས་པོ་སྐྱབས་རྗེ་འབྲུག་པ་ཁམས་དྲག་རིན་པོ་ཆེ་བྱིན་རླབས་ནང་མཉམ་པོ་རྒྱ་གམ་ཡུལ་ལི་མི་མང་ཀུན་ནི་ཨིན་ཊེག་ལ་དྭགས་ཅེབ་ཊར་རི་རོགས་ནང་མཉམ་པོ་ཕུལ་ཏེ་པིན། ཟོ་ནལ་ཨེ་ཇུ་ཀེ་ཤན་ཨོ་ཕི་སར་ཟངས་དཀར་རི་དེ་རིང་པ་དུ་མེ་ཁམས་བདེ་གཙོ་གནས་སི་ཀ་གཟུགས་གཞིའི་ཐོག་ནེ་དཀའ་ལས་ཡོད་མཁན་ཕྲུ་གུ་ཀུན་ནི་ཕི་ཡ་ Parental Counseling Inclusive Sports and Exposure Tour Assessment ནི་སྒྲིག་རིམ་ཞིག་གི་གྲ་སྒྲིག་མཛད་དེ་ནོག། འི་སྒྲིག་རིམ་མི་སྐབས་ཟངས་དཀར་རི་SDM བསོད་ནམས་རྡོ་རྗེ་སྐུ་མགྲོན་པར་གཙོས་ཚུལ་ལ་བཞུགས་ས་མཛད་དེ་ཡོད་པིན། ནུབ་རེ་དིས་ཀི་དེ་ག་ཨེ་ནར་ཇི་ཀོན་ཛར་ཝེ་ཤན་བིལ་ཌིང་ཀོཌ་དང་ཨི་ཀོ་ནི་ཝ་ས་མི་ཏ་གོར་གྱ་ནེ་ཀ་ཞག་མ་གསུམ་མི་ལས་གྲྭ་ནང་སྦྱོང་བརྡར་འགྲུལ་ལེན་ཡོད་མཁན་བོ་དང་མཛད་སྒོ་ཞིག་ནང་མཉམ་པོ་མཇུག་བསྡུ་བ་མཛད་ཐོག་འི་ལས་གྲྭ་བོ་PWD དིས་ཀི་དང་ The Energy and Resources Institute དང་ECBC སེལ་ལ་དྭགས་ཀུན་ནི་ཟུང་འབྲེལ་ལ་གྲ་སྒྲིག་མཛད་དེ་ནོག། སྟིང་མཇུག་གི་མཛད་སྒོའི་སྐབས་ནུབ་རེ་SDM ལཀ་ཤེ་སིང་གལ་སྐུ་མགྲོན་གཙོས་ཚུལ་ལ་བཞུགས་ས་མཛད་དེ་ཡོད་པིན། ལྷན་རྒྱས་སི་ན་ཀུན་ན་པོ་ན་སུལ་ཐོན་ང་དགོངས་པ་སལ་ལ་མཛད། ཨ་ཇུ་ལེ།